በስመ አብ ወወልድ ወመንፈስ ቅዱስ አሐዱ አምላክ። ወንጌል ዘዮሐንስ ምዕራፍ 15። አነ ውእቱ ሐረገ ወይን ዘጽድቅ ወአቡየ ተካሊሁ ውእቱ። ወለኵሉ ዐጽቅ ዘኢይፈሪ በላዕሌየ ይገዝምዎ ወየዐትትዎ፣ ወለኵሉ ዐጽቅ ዘይፈሪ ያስተነጽሕዎ ከመ ብዙኀ ይፍረይ። ወአንትሙሰ ዳእክሙ ንጹሐን አንትሙ በእንተ ቃል ዘነገርኩክሙ። ንበሩ ብየ ወአነሂ ብክሙ። ወበከመ ዐጽቅ ኢይክል ፈረየ ባሕቲቱ እመ ኢሀሎ ውስተ ጕንደ ወይኑ፣ ከማሁ አንትሙኒ ኢትክሉ ፈረየ ለእመ ኢነበርክሙ ብየ። አነ ውእቱ ጕንደ ወይን ወአንትሙሂ አዕጹቂሁ። ዘነበረ ብየ ወአነሂ ቦቱ ውእቱኬ ዘይፈሪ ብዙኀ፣ እስመ ዘእንበሌየሰ አልቦ ዘትክሉ ገቢረ ወኢምንተኒ። ወእመቦ ዘኢነበረ ብየ ይገድፍዎ አፍአ ከመ ዐጽቅ ይቡስ ወያስተጋብእዎ ወያውዕይዎ በእሳት። ወእመሰ ነበርክሙ ብየ ወነበረ ቃልየ ኀቤክሙ፣ ኵሎ ዘፈቀድክሙ ትስእሉ ወይከውን ለክሙ። ወበዝንቱ ይትሜባሕ አቡየ እምከመ ብዙኀ ፍሬ ትፈርዩ ወትከውኑኒ አርዳእየ። ወበከመ አፍቀረኒ አብ ከማሁ አነሂ አፍቀርኩክሙ፣ ንበሩ በፍቅረ ዚአየ። ወእመሰ ታፈቅሩኒ ዕቀቡ ትእዛዝየ። ወሀልዉ በፍቅረ ዚአየ፣ ወበከመ ዐቀብኩ አነ ትእዛዞ ለአቡየ ወእሄሉ በፍቅሩ። ወነገርኩክሙ ዘንተ ከመ የሀሉ ልብየ ወፍሥሓየ ወፍቅርየ ኀቤክሙ፣ ከመ ፍጹመ ይኩን ፍሥሓክሙ። ወዛቲ ይእቲ ትእዛዝ እንቲአየ፣ ከመ ትትፋቀሩ በበይናቲክሙ በከመ አነ አፍቀርኩክሙ። አልቦ ዘየዐቢ ወይኄይስ እምዝ ፍቅር ከመ ብእሲ ዘይሜጡ ነፍሶ ቤዛ ነፍሰ ቢጹ። አንትሙሰኬ አዕርክትየ አንትሙ እምከመ ገበርክሙ ኵሎ ዘአዘዝኩክሙ። ኢይብለክሙ እንከ አግብርትየ፣ አላ አዕርክትየ አንትሙ፣ እስመ ገብርሰ ኢየአምር ዘይሬስዮ እግዚኡ። ወለክሙሰ አዕርክትየ እብለክሙ፣ እስመ ኵሎ ዘሰማዕኩ በኀበ አቡየ ነገርኩክሙ። አኮ አንትሙ ዘኀረይክሙኒ ወሤምክሙኒ፣ አላ አነ ኀረይኩክሙ ወሤምኩክሙ ወእሬስየክሙ ከመ ትሑሩ ወፍሬ ትፍረዩ ወውእቱ ፍሬክሙ ይነብር ለዓለም፣ ከመ እመቦ ዘሰአልክምዎ ለአብ በስምየ ኵሎ ይሁበክሙ። ወዘንተ እኤዝዘክሙ ከመ ትትፋቀሩ በበይናቲክሙ። እመሂ ዓለም ጸልአክሙ አእምሩ ከመ ኪያየ ቀደመ ጸሊአ። ሶበሰ እምዓለም አንትሙ እምአፍቀረክሙ ዓለም፣ እስመ ዓለም ያፈቅር እሊአሁ። ወባሕቱ እስመ ኢኮንክሙ እምዓለም አላ አነ ኀረይኩክሙ እምውስተ ዓለም፣ ወበእንተ ዝንቱ ይጸልአክሙ ዓለም። ተዘከሩ ቃልየ ዘአነ እቤለክሙ፣ አልቦ ገብር ዘየዐቢ እምእግዚኡ ወኢሐዋርያ እምዘፈነዎ። እምከመ ኪያየ ሰደዱ ኪያክሙኒ ይሰድዱክሙ፣ ወሶበሰ ዐቀቡ ቃልየ ቃለክሙኒ እምዐቀቡ። ወባሕቱ ዘንተ ኵሎ ይገብሩ ላዕሌክሙ በእንተ ስምየ፣ እስመ ኢየአምርዎ ለዘፈነወኒ። ሶበሰ ኢመጻእኩ ወኢነገርክዎሙ እምድኅኑ ወእምኢኮኖሙ ጌጋየ። ወይእዜሰ ባሕቱ አልቦሙ ምክንያት ለጌጋዮሙ። ዘጸልአ ኪያየ ጸልኦ ለአቡየ። ወሶበ ኢገበርኩ ሎሙ ግብረ ዘባዕድ ይገብሮ እምኢኮኖሙ ጌጋየ። ወይእዜሰ ባሕቱ ርእዩኒሂ ወጸልኡኒሂ ኪያየሂ ወአቡየሂ። ወባሕቱ ከመ ይብጻሕ ቃል ዘጽሑፍ ውስተ ኦሪቶሙ ዘይቤ ጸልኡኒ በከንቱ። ወሶበ መጽአ ጰራቅሊጦስ ዘአነ እፌኑ ለክሙ እምኀበ አብ፣ መንፈሰ ጽድቅ ዘይወፅእ እምኀበ አብ ውእቱ ሰማዕትየ። ወአንትሙሂ ሰማዕትየ እስመ እምትካት ሀለውክሙ ምስሌየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም አሜን።